आसे आसे देखे देखे राति पाई हेलानी सकाळ सूरज होइलानी गोपवासी माने समस्ते गलेनी जमुना कूल अरे ओटो ओटो सोई चुका कि जमुना को जीवा आ जमुना कूल रे जगीबा गाई कन्हई आमर निश्चय आसब कन्हई कदम डाल बसी बजाइब बइसी तापरे आमे गोपवासी माने समस्ते नाचबू भारी मजा हेब ये तू गौड़ निर्बोध बारंबार शत्रु नाम धरी डाकुचु कन्हई कन्हई चुपे तते जना नहीं कि रे सी आम दानव वंशर शत्रु दानव वंशर जरासंध को वध करी आम दानव वंशर शत्रु तू तांकरी नाम धरी डाकुचु ठीक कहछो ठीक कहछो ठीक कहछो आम कन्हई ना कन्हई कन्हई से परा अघा पोका सकटा समस्त को बध करे पुणी पुणी बध कला से निदारुण कंस हाँ हाँ सेठा बद्ध कला निदारुण कंस विधवा सचाइला अग्नि पद्मा कुमार एता को बद्ध करी चली देछि म बक्षरे निया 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 बे बारंबार शत्रु नाटा धरी डाकुची कन्हई कन्हई आज्ञा या चूड़ा दवा व्यवस्था कर जमा हेले गुड़ मिसेबे नहीं काले मिठा पाटी करना देख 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 कला मेघ उपरे आसुचे कला कन्हई कन्हई धरिची शंख चक्र नारी बध भुज वंश छिड़ाइछु कण पळै जा हाय पागल आमे देख कंठ फटाई डाक से गौड़ कृष्ण भगवान आसी रक्षा करिब तो सनित खर्ग मारिदेवी रे ओ अच्छी तोते मारिदेवी बारंबार शत्रु नाटा धरी डाकुचु कन्हई कन्हई चुप तू चूड़ा खाइबु कंचा चूड़ा हाय पागल बारंबार उच्चारण करुछु से कन्हईर नाम को गरीबू बे ओ अच्छी तोते पठाई देवी से समर निकटे आई अरे पथ कला कंस होइन अनुशंस प्रशंसा करुछि आसी कला कंस होइन अनुशंस प्रशंसा करुछि आसी अग्नि से न देला राजो से हसनो अग्नि को देला कंदाई लुहले पिला नहीं कंदु अच्छी कलरे चाहिए लुहले पिला ना बध करी पिता देला घोर चिंता तारो चालिला चिता करी पिता देला घोर चिंता तारो चालिला चिता
ସେହି ଦିନ ପକ୍ଷ ଚଳୁଛି ଅନ୍ତର କରିଦେଲା ସେହି ଦସ୍ତା ତାର ରକ୍ତରେ ସ୍ନାନ ପଥ କରିବି ଆସେ ବହନ ତାର ରକ୍ତରେ ସ୍ନାନ ଏ ପାପୀ ଚଣ୍ଡାଳ ଏ ପାଗଳ ତୁ ମତେ ମାଇଲୁ ଏବେ ଯାଉଛି କହିଦେବି ଗଲା ଏକ ଆଚ୍ଛା ଗଲା ଆୟ ନାଇଁ ପାଗଳ ବାରମ୍ବାର ଉଚ୍ଚାରଣ କରୁଛୁ ସେ କହ୍ନେଇର ନାମକୁ ତୁ ସେହି କହ୍ନେଇର ଅନୁଚରଣ ନାଇଁବେ ଆବେଟା କଣ୍ଠ ଫଟାଇଟା ସେ ଗୌଡ଼ ଟୋକାକୁ ମୋ ମଧ୍ୟ ତୋତେ ଆଜି ନ କରିବି କ୍ଷମା କାରଣ ମୁଁ ସରାସନ୍ଧ ପୁତ୍ର ମହାବର୍ତ୍ତଳ আরে তু সিংহর শাবক হই ঘাস খাওছ ঘাস মানে ମୁଁ ନାନୀ যদি তো বাহুরে অছে তে শক্তি তাহলে যা বধ কর সে কুষ্ঠ আর বলরাম না ତୁମେ କୃଷ୍ଣ ବଳରାମକୁ ମାରି ପାରିବ ନାହିଁ ସେ ତୁମ ସମସ୍ତଙ୍କୁ ମାରିଦେବ ଚାହୁଁଛି କହିଦେବି କହ୍ନେଇକୁ ମୋ ତୋତେ ତୁମେ ତାକୁ ଗାଳି କରୁଛ ବୋଲି ଓ ମରିବୁ ବେ ଆମେ ଗୋପବାସୀ ମାନଙ୍କୁ ଦେଉଛ ଦାରୁଣ ନିର୍ଯାତନା ବୋଲି କହ୍ନେଇ রহিযা বর্তল ছাড়ি দে সে পাগলটাকু সତରେ ଆପଣ ସେ ପାଗଳାଟାକୁ ଛାଡ଼ିଦେଲେ ଏ ଛୋଡ଼ା ନାଇଁ ମୋ କହିବା କଥା ସେ ଆପଣଙ୍କୁ କ'ଣ ନ କହିଲା ଆଚ୍ଛା ଇସ୍ ଆରେ ଆସିଣ ଗୋପରୁ ପଶିଣ ପୁରରେ ନାସିଲା ପତିଙ୍କୁ ମରରେ ଆସିଣ ଗୋପରୁ ପଶିଣ ପୁରରେ ନାସିଲା ପତିଙ୍କୁ ମରରେ ধরি গধ পদ পিতা কলা চন্ডাଳ ସେହି ନିଷ୍ଠୁରରେ ସେ ବୃଦ୍ଧ ଦେଶର ବସିଛି ଆସନ ଶାସନ କରୁଛି ଦେଖୁଛି ନୟନ ସେ ବୃଦ୍ଧ ଦେଶର ବସିଛି ଆସନ ଶାସନ କରୁଛି ଦେଖୁଛି ନୟନ ଜଗିଥିଲା ଶତ୍ରୁ ଛାଡ଼ିଦେଲା ରାତୁ ଜଗିଥିଲା ଶତ୍ରୁ ଛାଡ଼ିଦେଲା ରାତୁ ଚଣ୍ଡାଳ ସେହି ନିଷ୍ଠୁରରେ ଧକ୍କା ମାରି ତୋଡ଼ି ଦିଅ ସେ ବୃଦ୍ଧକୁ ଛଡ଼ାଇ ଆଣ ତା ଶିର ଚିରଟିକୁ ଧକ୍କା ମାରି ତୋଡ଼ି ଦିଅ ସେ ବୃଦ୍ଧକୁ ଛଡ଼ାଇ ଆଣ ତା ଶିର ଚିରଟିକୁ ଚଳୁଛି ମୋ ପକ୍ଷ ହୋଇର ବିପକ୍ଷ ଚଳୁଛି ମୋ ପକ୍ଷ ହୋଇର ବିପକ୍ଷ ଚଣ୍ଡାଳ ସେହି ନିଷ୍ଠୁରରେ ଯାଅ ସେ ମଥୁରା କଟକ ଛଡ଼ାଇ ଆଣିବ ସେ ବୃଦ୍ଧ ଉଗ୍ରସେନ ଠାରୁ ତାର ଶିରର କିରଟି ଆଉ ତାପରେ ଆସିବ ତାର ନାତିଆ କୃଷ୍ଣ ବଳରାମ ତାଙ୍କୁ ଧରିଣ କପଟେ କରିଦେବା ବୋଧ ଏ ନାନୀ ମୁଁ ନେବି ମୋ ସିନ୍ଦୁର ଲିଭାଇଥିବାର ସେମାନଙ୍କ ଠାରୁ ଚରମ ପ୍ରତିଶୋଧ ନିଶ୍ଚୟ ଲୋ ନାନୀ କାରଣ ମୁଁ କଂସର ଘରଣୀ ରାଣୀ ପଦ୍ମା ମୁଁ ଜରାସନ୍ଧର କନ୍ୟା ରାକ୍ଷସୀ
କେମିତି ଲାଗିଲା ଚୂଡ଼ା? ମୋ ରାଣୀ ଚୂଡ଼ାରେ ଯେତେ ଗୁଡ଼ ସେତେ ମିଠା। অপমান, ঘোর অপমান দেলা সে বৃদ্ধ রাজা উঠেছিল। নাই চূড়া, নাই নাই। ବୃଦ୍ଧ ହୋଇ କ'ଣ ନ କଲା ସେ ଏ ଚୂଡ଼ା, ନିଜର ପୁତ୍ର ଆମରି କଂସ ମହାରାଜାଙ୍କ କପଟରେ ବଧ କଲା। ଚୂଡ଼ା, ସେ ଆଜ୍ଞା ଚୂଡ଼ା ଖାଇବାର ବ୍ୟବସ୍ଥା କରନ୍ତୁ, ଜମା ଗୁଡ଼ ମିଶେଇବେ ନାହିଁ। ଏ ଚୂଡ଼ା ଚମ୍ପତି ରାୟ, ଆଜ୍ଞା ତୁ ଠିକ କହିଛୁ ରେ ଚୂଡ଼ା। ଆଜ୍ଞା ଯେବି ଯେବି ଏହି ମୁହୂର୍ତ୍ତରେ ସେ ମଧୁର କଟକେ ଓ ନିଶ୍ଚୟ ବଦ୍ଧ କରିବି ବଦ୍ଧ, ଆଜ୍ଞା କାରଣ ସେମାନେ ବଦ୍ଧ କରିଛନ୍ତି ମୋ ପିତା ଜରାସନ୍ଧ। ଦେବୀ ଦେବୀ ମୋ ପିତୃବଦ୍ଧର ଚରମ ପ୍ରତିଶୋଧ, କାରଣ ମୋ ଜରାସନ୍ଧ ପୁତ୍ର ମହାମର୍ଦ୍ଦ